ଦେଖ ଦେଖ ଆମ ଝିଅ ଆଜି ସୁନ୍ଦରୀ ହେଉଛି। ତାଙ୍କର ଆଲବମ୍ ସୁଟିଂ ହବ। ପେଣ୍ଟିଂ ସେଣ୍ଟିଂ ହଉଛନ୍ତି। ଆଙ୍ଗୁଠି କିଏ ଚୁଚୁମେ? हेई हेलो हाय नमस्कार जय जगन्नाथ मु बासुदेव आपन स्वागत कर मोर नूतन फ्रेश वीडियो रे। तो आपण मानू 2 दिन है वीडियो दे पार नी कहीं देह पा भल नाला तो से वीडियो को बन पार नी। तो चलतु आज वीडियो स्टार्ट करवा। मैडम गुड मॉर्निंग। हाय बात रे हाय कौन कौन सकाल भोक कलानी आलू जोड़क भजा भल हाँ गरम हो क्या गरम हो मो कम लगे गला कौन कौन है पखाड़ खाए पखाड़ पखाड़ भात को गरम भजा आंब खाना पीना बाड़ी सारा तो स्पेशल पखाड़ को ओडिशा फेमस पखाड़ सांग को धड़ंग भजा आलू धड़ंग भजा आ कौन आंब झील शोक उठिले। हाय मामा हेलो झील पखाल खाओ पखाल खाएगा से अन्न पखाल को खाई पारे बाय बाय। झील आमर पाउडर लगाउछ रे कि हस मारुछन सालुट माइल रे आर्मी रे जिबे कि मामा तुमे आर्मी रे जिबो देशर सेवा करिवे आ चल झूठा। देख देख ଆମ ଝିଅ ଆଜି ସୁନ୍ଦରୀ ହେଉଛି। ତାଙ୍କର ଆଲବମ୍ ସୁଟିଂ ହବ। ପେଣ୍ଟିଂ ସେଣ୍ଟିଂ ହଉଛନ୍ତି। କ'ଣ ପାଇଛି ବୋଧେ ମାମାର ମନକୁ। ଆଙ୍ଗୁଠି କିଏ ଚୁଚୁମେ? झील को खाली गरम हो गरम वीडियो चलती अना अना स्माइल प्लीज। मामा क्या आंगुठी चुचुमे दियो आंगुठी आना डिसम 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 मामा को पाउडर लगा सरीब ए मामा कला लगे मामा कला लगे ए चल आम तुनाटा ए चल आम तुनाटा आंगुठी पुणी पुणी पाटे आंगुठी बाबा बाडेबे हाँ हाँ कर हो जीवा दुकान आड़े हेलो बाय बाय आम चलू तुम गोटे घर थी भाया लगुच छुटिया घर मसूरी टांगी देकी ना ओके मामा बाय तो खाना पीना रेडी बर्तमान दुकान जावा मामा तो ये आम डिस्टर्ब करना पाउडर क्रीम फ्रीम से लगाऊँ कौन देवी ड्रेस मामा ए ड्रेस पिंधे आमर ओके मामा को ड्रेस मामा पे ड्रेस पिंधे नियो मामा ड्रेस पिंधे मामा ड्रेस बाय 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 बाय
ହଉ ଏବେ ଦୋକାନ ଯିବା ପୁଣି ଦେଖା ହବ ପରେ ବାଏ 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 ସନ୍ଧ୍ୟା ହେଲାଣି ଝିଅ ଆମର ଶୋଇକି ଉଠି ନାହାନ୍ତି ଦେଖନ୍ତୁ କେମିତି ଶୋଇଛନ୍ତି ଶୋଇଲା ଟାଇମ୍ରେ ଭିଡ଼ିଓ କରିବା ପାଇଁ ମୋ ନେଇ କ'ଣ ଆଣିଛ ଚାହା ପିଠା ତମେ ଖାଇଛ ଟିକେ क्या ଆଉ ଟିକେ ଅଧିକା ଖାଇଦେବି ବିରି ପିଠା ଖାଇବନି ଟିକେ ଟିକେ ମୁଣ୍ଡ ଝିଅ କେତେବେଳେ ଶୋଇଛେ ବାବାରେ ନିଦ ଭାଙ୍ଗି ଆସୁଛି ଆଉ ଚା ପିଉଛ କି ଆମର ଚୁଇଁ ତୁମେ ଚାହା ପିଇଛ ବତିଶ ଦେଖି ଦେଖୁନ ତାଙ୍କର ତ ବତିଶ ଉଠିନି ଆଉ କ'ଣ ଦେଖିବ ବଢ଼ିଆ ଖାଦ୍ୟ ଆଉ ତମ ଭାଇ କ'ଣ କରୁଛନ୍ତି ଗେଫି ପକାଉଛନ୍ତି ଆଉ ତୁମେ କୁଆଡ଼େ ବାହାରିଲ ହଗୁରୁ ଝିଅ ତ ତାଙ୍କର ମସୁରୀ ତଳେ ଆଉ ଇଏ ଆମ ସବୁଠୁ ବଡ଼ ଗଧ ଆଉ ଦେଖନ୍ତୁ ଝିଅ ବର୍ତ୍ତମାନ ଶୋଇଛନ୍ତି ଶୋଇକି ଘୁଙ୍ଗୁଡ଼ି ମାରୁଛନ୍ତି ତ ସନ୍ଧ୍ୟାବେଳେ ଚା ଟିକେ ପିଇଦେବା ଭଦ୍ର ଲୋକ ଜଣକ ସନ୍ଧ୍ୟାବେଳେ ପିଇ ସାରିଲେଣି ଆମକୁ ଡାକି ନାହାନ୍ତି ଆଉ ଚା ପିଇ ସାରିଲି ପିଠା ଟିକେ ଖାଇଦେବା ପିଠା ଖାଇସାରିଲେ ପୁଣି ଝିଅ ସହ ମସ୍ତି କରିବା ତମ ଦେହ କ'ଣ ହେଇଛି କି ମୁଣ୍ଡ ବୁଲାଉଛି ପଡ଼ିନ ତ କୋଉଟା ବାବାରେ କି ଦେହ ଖରାପ ଦେଖେ ଟିକେ ଅନେଇଲ ତାତି ଫୁଟୁଛି କି ଚୁଇଁ ମାଇଁକି କ'ଣ ତାତି ଫୁଟେଇଲାଣି ଜ୍ୱର ହେଇଛି ବୋଧେ ଆଉ କ'ଣ ଆଜି ବାର୍ଥଡେ କେକ୍ ହବ କେକ୍ ନା ଧରିଲାଠୁ ସିଧା ଏକାଥରେ ଦେହ ଖରାପରୁ ଭଲ ହେଇଗଲା ତମର ଚୁଇଁ ମାଇଁର ଦେହ ସାଙ୍ଗେ ସାଙ୍ଗେ ଭଲ ହେଇଗଲା କେକ୍ ପାଗଳ ଗୋଟେ ଗୋଟେ ହଉ ଆଉ ଆଜି ଆକ୍ଚୁଆଲି ଚୁଇଁଙ୍କର ଆମର ଗୋଟେ ଖୁସିରେ କେକ୍ କଟା ହେଇଥିଲା ଏମିତି କିଛି ନାହିଁ ବାର୍ଥଡେ ଫାର୍ଥଡେ କିଛି ନାହିଁ ଚୁଇଁ ପାଇଁ ଗୋଟେ କାଟା ହେଇଥିଲା ଆଉ ତେଣୁକରି ଭିଡ଼ିଓଟା ହେଇପାରିଲାନି ଭାରି ମନ ଦୁଃଖ ମୋର ତେଣୁକରି ମୁଁ ଆସିବା ପର୍ଯ୍ୟନ୍ତ ଚୁଇଁ ଆମର କେକ୍ ଟିକେ ରଖିଦେଇଥିଲେ ମାମୁଙ୍କ ପାଇଁ ତ ଚୁଇଁ ଏବେ ଦେବେ ଆମକୁ ଖାଇବା ପାଇଁ ଆଉ ଦିଅ କେକ୍ କାଟ ମାମୁଁ ନଥିଲେ ବୋଲି ଆଉ ଥରେ ଚୁଇଁଙ୍କର ଗୋଟେ ଖୁସିରେ ବାର୍ଥଡେ ବନା ହେଉଛି ବାର୍ଥଡେ ତ ନୁହଁ ଏମିତି ଗୋଟେ ଖୁସିରେ ବନା ହେଇଗଲା ଆଉ ଚୁଇଁଙ୍କ ଦେହ ଖରାପ ଥିଲା ଭଲ ହେଲା ବୋଲି ଏବେ ଟିକେ କେକ୍ଟା କଟା ହେଲା ଆଉ ଆଜିକାଲି ତ ସବୁ ଖୁସି ହେଲେ କେକ୍ କଟା ହେଉଛି ଆଉ ଭଲ ହେଇଗଲା ହଁ ତ ଦିଅ ମାଇଁକି ଦିଅ ସେ ବଳ ପାଉନି ଚୁଇଁଙ୍କର ଦିଅ ଏଇଟା ତମର ତ ଆଜି ପାଇଁ ଭିଡ଼ିଓଟି ଏତିକି ଯଦି ଭିଡ଼ିଓଟି ଭଲ ଲାଗେ ତାହେଲେ ଆଶା କରୁଛି ଆପଣ ଭଲ ଲାଗିଥିବ ମାମା ଶୋଇକି ଉଠି ପଡ଼ିଲେଣି आशा करुँच भिडियोटी भल लगी भल लगे आप लाइक करेंगे सांग सहित सेयार करेंगे चैनल नुआ आसते कमेंट करदे सब्सक्राइब कर बेल आइकन दबाइदेवे ताकि नूतन भिडियो सर्वप्रथम आप देखिपारे आहरी मजा भिडियो तो रखुच्छी बाय।